Экии, эргим көрүкчүлер, «Көвей арын көргүзүглүг Тыва» деп дамчыдылгавысты уламчылаалыңар. Студияда Джемиля Ооржак. Бөгүн чалап алган аалчывыс чаа түптен чедирип билиң хүрээзинде ажылдап турар, тыва чонга дузалап, хүн бүрүде аңгы-аңгы номнарны номчуп турар, чалаттырган төвүт башкыларывыстың эң-не кол башкызы Каджоп Ринпоче. Интервью төвүт дыл кырында тыва очулгалыг, чүге дизе башкывыс чүгле төвүт дыл кырында чугааланыр. Tashi delek, gen la. Tashi delek. ཁྱོད་ཀྱིས་ང་ཚོའི་བརྙན་འཕྲིན་ལ་བཅར་འདྲི་བྱེད་པར་མོས་མཐུན་གནང་བར་ཐུགས་རྗེ་ཆེ། ལགས་སོ། ང་ཚོའི་སྐུ་ངོའི་ལས་རིམ་འདིར་གདན་འདྲེན་ཞུ་དོན་ནི་བཅར་འདྲི་ལས་རིམ་བརྙན་འཕྲིན་འདིའི་ཐོག་ལ་གནས་སྡོད་བྱེད་མཁན་གྱི་ཕྱི་རྒྱལ་བ་ཚོར་དམིགས་ནས་བཟོས་པ་དེ་རེད། ད་དྲི་བ་དང་པོ་དེ་ཡིན། རྒན་ལགས། ཁྱེད་རང་གི་སྐོར་མདོར་བསྡུས་ཤིག་གསུང་རོགས། ཁྱེད་རང་སློབ་གཉེར་ཁང་གང་ནས་སློབ་མཐར་ཕྱིན་པ་དང་། ཨ་ནི་ཁྱེད་རང་རྒྱལ་ཁབ་དང་གྲོང་ཁྱེར་གང་ནས་ཡོང་མིན་སྐོར། ད་ཐོག་མ་དེ་ལ་ད་འདི་ཐོག་གི་བརྙན་འཕྲིན་བརྒྱུད་ནས་ཨ་ནི་གསན་གཟིགས་གནང་མཁན་ཚང་མ་ལ་ཐོག་མ་དེ་ལ་ཨ་ནི་འཚམས་འདྲི་བཀྲ་ཤིས་བདེ་ལེགས་ཟེར་དུ་ཞུ་གི་ཡོད། ཨ་ནི་ངའི་མིང་ལ་བཀའ་ཟུར་རིན་པོ་ཆེ་ཞུ་གི་ཡོད་རེད། ཨ་ནི་ད་ཡང་བླ་མ་མ་བྱས་གོང་དེ་ལ་འཇམ་དབྱངས་དོན་གྲུབ་ཟེར་ན་མིང་འདུག་སེ་ལབ་གི་ཡོད་རེད། ད་ཐོག་མ་ང་བོད་ལ་ཨ་ནི་ལོ་ 6 7 ནས་ད་རབ་ཏུ་བྱུང་བ་གྲྭ་པ་བྱས་པ་རེད། དེ་ནས་ད་རིམ་པས་ད་ང་ཚོ་ནང་ཆོས་ཀྱི་ཐོག་ལ་འདོན་པ་འདོན་ཡག་སྐོར་དེ་སྦྱང་ཡག་དེ་ཕལ་ཆེར་ལོ་ 7 8 9 དུས་སུ་སྦྱངས་པ་རེད། དེའི་རྗེས་སུ་ད་ལོ་ 10 18 ནས་ཡར་རྒྱ་གར་ལ་འགྲོ་བྱས་ཨ་ནི་རྒྱ་གར་ནང་ལ་ད་ལྷོ་ཕྱོགས་འབྲས་སྤུངས་ནང་ལ་ཨ་ནི་སློབ་གཉེར་བྱས་པ་ཡིན། དེ་ནས་ད་ཕལ་ཆེར་ལོ་ 27 དུ་བ་བྱས་ནས་ཨ་ནི་རྒན་རྒྱལ་བ་རིན་པོ་ཆེའི་སྐུ་མདུན་ལ་དགེ་སློང་དུ་སྒྲུབ་པ་ཡིན། དེ་ནས་དེའི་རྗེས་སུ་ད་སྒོ་མང་གྲྭ་ཚང་གི་འཛིན་གྲྭ་རིམ་པས་སོང་ནས་ད་འཛིན་གྲྭ་ཚང་མ་མཐར་ཕྱིན་ནས་ཨ་ནི་ད་རི་བོ་དགེ་ལྡན་པ་དགེ་ལུགས་པ་དགེ་ལྡན་པ་གི་ཨ་ནི་ད་དགེ་སློང་རྒྱུགས་སྤྲོད་ཆེན་པོ་དུ་སྒྲུབ་པ་ཡིན། ཨ་ནི་རིམ་པས་བྱས་ནས་ལོ་ 6 བྱས་ནས་དགེ་བཤེས་ལྷ་རམས་པའི་ཨ་ནི་མཚན་རྟགས་དུ་གོ་སྐབས་རག་སོང་། དགེ་བཤེས་ལྷ་རམས་པའི་མཚན་རྟགས་རག་ནས་ད་དགེ་བཤེས་ལྷ་རམས་པའི་གཏང་སྒོ་བྱས་ཨ་ནི་དགེ་བཤེས་ལྷ་རམས་པ་དུ་བཏང་བ་ཡིན། དེའི་རྗེས་སུ་ད་གསང་སྔགས་སྨད་རྒྱུད་གྲྭ་ཚང་ནས་འགྲོ་ཐམ་པ་ཅིག་གིས་ཨ་ནི་གསང་སྔགས་སྐོར་ལོ་ 1 དུ་ཆོས་ཐོག་འཁོར་ནས་གསང་སྔགས་སྦྱངས་ནས་ཨ་ནི་ལོ་ 10 རྗེས་མེད་ལ་བསྡད་པ་ཡིན། ཨ་ནི་སླར་ཡང་འབྲས་སྤུངས་ནས་ཨ་ནི་སྒོ་མང་ནས་ཡོང་ནས་ཨ་ནི་འཛིན་གྲྭ་གསང་སྔགས་ཀྱི་འཛིན་གྲྭ་ལོ་ 3 དུ་ཡང་བརྗོད་སྦྱང་བརྡར་གནང་ནས་རྒྱུགས་ཆ་ཚང་སྤྲད་ནས་དེ་ནས་ལོ་ 3 དུ་ཨ་ནི་མདོ་སྔགས་གཉིས་ཀ་ད་མཐར་ཕྱིན་པ་འདྲ་ཞིག་རེད། དེ་ནས་ད་གྲྭ་ཚང་གི་ང་རྗེས་མེད་ལ་ཡོད་པའི་སྐབས་དུ་ནས་གྲྭ་ཚང་གིས་ར་ཤི་ཡ་ལ་འགྲོ་རོགས་བྱོས། དུས་སུ་སྤྲུལ་འགྲོ་རོགས་བྱོས་ཟེར་ནས་ཨ་ནི་རེ་བ་བརྒྱབ་སོང་། དེ་ཡིན་དུས་ཨ་ནི་ངས་རྗེས་མེད་ལ་ཡོད་པའི་སྐབས་ནས་ནི་ཁས་ལེན་བྱས་པ་ཡིན། དེ་ནས་རྗེས་མེད་ནས་ཚར་ནས་ཨ་ནི་དེ་ནས་ཟེར་ 2019 ལོ་ལ་ཨ་ནི་ར་ཤི་ཡ་ལ་དུས་སུ་ཨ་ནི་གྲྭ་ཚང་གི་ད་འགན་འཁྱེར་ནས་ཨ་ནི་དུས་སུ་སྤྲུལ་ལ་དུས་སུ་ཡོང་བ་ཡིན། ད་འདི་ནས་ཨ་ནི་ད་བུ་རི་ཡ་ཏི་རེད། ཐོ་བ་རེད། ཨི་ལི་སི་ཐན་རེད། ད་མོ་སི་ཀོ་རེད། དེ་ནས་པི་ཊར་རེད། དེ་ཚོ་གང་ག་ལ་སྐོར་ར་བརྒྱབ་བྱས་ཨ་ནི་ད་ཆོས་ཕྱོགས་ཀྱི་མཛད་སྒོ་ཨ་ནི་མཛད་འཕྲིན་ཡག་ཐག་ཆོད་དུ་བྱུང་སོང་། ཨ་ནི་གྲྭ་ཚང་ལ་ཡིན་ན་ཡང་ཅིག་ཞལ་འདེབས་ཕུལ་མཁན་རེད། འདུག་སེ་རེད། ཨ་ནི་ད་མི་མང་ཚོའི་ངོས་ནས་ཡིན་ན་ཆོས་བཤད་ཡ་ད་དེ་འདྲའི་གི་གོ་སྐབས་དང་ཨ་ནི་ཐེངས་མ་གསུམ་ཅིག་དུ་ཡོང་བ་ཡིན། ཨ་ནི་ར་ཤི་ཡ་སྐོར་ར་བརྒྱབ་ནས། དེ་ནས་ན་ནིང་ཡང་མི་གསུམ་གྱིས་མོ་སི་ཀོ་ནས་ཟླ་བ་གསུམ་གཉིས་མེད་མེད་ཅིག་དུ་ཡང་བརྗོད་ཡོད་ནས་གྲྭ་ཚང་གི་འགྲོ་རོགས་བྱོས་ཟེར་ནས་དུ་འགྲོ་བ་ཡིན། ད་དེའི་རྗེས་སུ་དེ་ནས་ཨ་ནི་འདི་ལ་ཨ་ནི་ཡོང་རོགས་བྱོས་ཟེར་ཨ་ནི་དེ་ནས་རེ་བ་བརྒྱབ་ནང་བཞིན་ཨ་ནི་ན་ནིང་ང་ཟླ་བ་གསུམ་དེ་དེ་ནས་ཡང་བརྗོད་སྐོར་ཚུ་ཡོང་རོགས་བྱོས་ཟེར་ནས་ད་ད་ལོ་འདི་ལ་དུ་ཨ་ནི་ད་ཐོ་བ་ནས་ལ་ཨ་ནི་ད་སྐབས་སྐབས་ལ་ཡང་ཆོས་འགྲོ་དེ་དེ་བཤད། ཨ་ནི་སྐབས་སྐབས་ལ་ཡང་མི་མང་གི་འདོད་པ་བྱས་ནས་ཨ་ནི་ཞབས་འདྲེན་བྱེད་ཡ་རེད། དེ་ནས་ཅིག་མོ་རྒྱག་ཡ་རེད། ཨུ་ཏུ་སི་ད་ངེད་ཀྱི་དོན་དག་རྡོག་རྡོག་བྱས་ན་དེ་ཨ་ནི་མི་ཚེའི་ལོ་རྒྱུས་ཟེར་ན་དེ་འདྲ་ཅིག་རེད། ཨ་ལ་ཡ། ས་ཐུགས་རྗེ་གནང་། རྒན་ལགས། ཁྱོད་ཀྱིས་ཐོ་བ་ལ་བཞུགས་ནས་ལོ་གཅིག་ཙམ་ཕྱིན་ཡོད། ཨ་ནི་ཁྱོད་ཀྱིས་ཐོ་བ་གི་དགུན་ཁའི་གནས་སྟངས་ག་འདྲ་ཞིག་མཐོང་གི་འདུག་གམ། རྒྱ་གར་གྱི་དགུན་ཁ་ ཇོ་ཨིན་པའི་ཆ་ནས་གནམ་གཤིས་གྲང་མོ་ཅན་ཆ་ལ་གོམས་འདྲིས་བྱེད་པར་དཀའ་ངལ་བྱུང་གི་འདུག་གམ། ད་སྤྱིར་བཏང་ན་ནིང་དགུན་ཁ་གི་གནས་སྟངས་དེ་ཤེས་ཚར་སོང་། ན་ནིང་དཔེ་མའི་ནས་དཔེ་མཐོན་པོ་རེད། མའི་ནས་ 50 འགྲོ་སོང་། དཔེ་ཧ་ཅང་གྲང་མོ་འདི་རེད་ཤག། ཡིན་ན་ཡང་ད་དུ་བ་གི་ནང་ལོགས་བསྡད་ཐུབ་ས་མ་རེད་བསམ་ན་དྲན་པ་འགྲོ་བྱུང་སོང་། དང་པོ། དེའི་རྗེས་ལ་བསམ་བློ་བཏང་བ་འདི་དུ་བ་གི་མི་དེ་ཚོ་ཡག་པོ་འདུག། ཨ་ནི་མི་ཆོས་ལ་དད་པ་ཡོད་ཅོག། ཨ་ནི་ད་གྲྭ་པ་ལ་བརྩི་བཀུར་ཡག་པོ། ཨ་ནི་ཆོས་ལ་དད་པ། དགེ་འདུན་པ་ལ་དད་པ་ཡག་པོ། ཨ་ནི་མི་ལ་བརྩི་བཀུར་ཡག་པོ་དེ་འདྲ་ཡོད་དེ། དེ་ནི་སེམས་ཤུགས་འགྲོ་ཡོད་འཕར་ནས། ཨ་ནི་ད་ཡང་བསྐྱར་ཡོང་ན་འགྲིག་ས་རེད། དེ་ལ་ཏོག་ཙམ་ཏོག་ཙམ་ཕན་ཐོགས་ཀྱི་འདུག་བསམ་ནས་སེམས་ཤུགས་བྱས་ནས་ཨ་ནི་ཡང་བསྐྱར་ཡོང་བ་ཡིན། ཡིན་ནའི་སྤྱིར་བཏང་དགུན་ཁ་ཅིག་ཏོག་ཙམ་དཀའ་ལས་ཁག་པོ་འདུག། ད་ཡིན་ནའི་ཁང་པ་ནང་ལ་སླེབས་ན་ཧ་ཅང་གི་སྐྱིད་པོ། ལྷོད་ལྷོད་འདྲ་པོ་བྱས་ཏེ་ཕྱི་ལོགས་ལ་ཁང་པ་ཅང་དེ་འགྲོ་ས་མི་འདུག། ད་ཡིན་ནའི་ད་འདི་ཨོ་ཙི་འདི་འགྲིག་གི་འདུག་བསམ་པ་འདྲ་པོ་བྱས། ད་ད་ལོ་དེ་འདྲ་དཀའ་ངལ་ཅིག་འཕྲད་མ་སོང་། ཨ་ནི་སྤྱིའི་ཆ་ནས་ཡག་པོ་བྱུང་སོང་། དེ་འདྲ་དཀའ་ངལ་ཆེན་པོ་མ་རེད། ཡིན་ན་རྒྱ་གར་ནང་ལོགས་བཤད་པ་ཡིན་ན་རྒྱ་གར་ནང་གནམ་གཤིས་ད་འདི་གནམ་གཤིས་ཡིན་ན་དཔེ་ཕྱི་ལོགས་ལ་ཅིག་འགྲོ་བ་ཡིན་ན་ཨ་ནི་ད་གནམ་གཤིས་གྲང་ཡང་དཀའ་ངལ་ཅིག་ཡོད་མ་རེད། སྤྱིར་བཏང་གུ་ཡངས་པོ་ལྷོད་ལྷོད་འདྲ་པོ་ཞིག་རེད། འོ་དེ་གནམ་གཤིས་ཀྱི་དོན་དག་དེ་རེད། ཡིན་ན་སེམས་ཁམས་ཀྱི་ཆ་ནས་བཤད་ཟེར་ན་དེ་ལ་ཨ་ནི་ང་ལྟ་བུ་ཡིན་ན་སེམས་ཁམས་འདི་ལ་ཡག་ག་འདུག། ག་རེ་ཟེར་ན་རྒྱ་གར་ལ་བཞུགས་བཞུགས་ཕན་ཐོགས་སྒྲུབ་ཐུབ་ཀྱི་མ་རེད། མི་མང་ལ་ཆོས་འདྲ་པོ་བཤད་ཡ་དེ་འདྲ་གོ་སྐབས་སུ་ཡོད་མ་རེད། ང་ཚོ་ནང་ལོགས་ལ་ད་སོ་སོ་གིས་ཅིག་སློབ་སྦྱོང་བྱས་ན་དེ་མ་གཏོགས། ད་དེ་བ་ནི་མི་མང་ལ་མི་གཅིག་ལ་མ་ཚད་ཕན་མ་ཐོགས་ན་མོ་འདྲ་པོ་རྒྱ་གར་དུ་ཁྱོད་རང་ཆོས་བྱེད་དགོས་རེད། ད་ཁྱོད་རང་ཆོས་བྱེད་དགོས་སོང་ན་ཁོ་རང་ལ་མི་སེར་གྱི་ཁོ་ལ་ཨ་ནི་མངགས་པ་དེ་འདྲ་ཡིན་ནའི་ཁོ་རང་གིས་ཨ་ནི་དོ་སྣང་བྱས་ནས་ཨ་ནི་ཁོ་རང་དགེ་བའི་གི་ས་བོན་འདྲ་པོ་དེ་དེ་ཚེ་ཨ་ནི་བཞག་ཐུབ་འདུག། དེ་ཡིན་དེ་འོ་དེ་ལ་ཡག་པོ་འདུག་བསམ་གི་འདྲ་ཞིག་ཚོར་བ་དེ་འདྲ་སླེབས་སོང་། ཨ་ལས། འདིར་དུ་བ་ལ་ཁྱེད་རང་གི་ལས་འགན་དང་བསྒྲུབ་བྱ་གཙོ་བོ་གང་ཡིན་ནམ། ད་འདི་དང་པོ་ང་དེ་ཡོང་རོགས་བྱོས་ཟེར་ཡ་དེ་ད་ངས་སློབ་སྦྱོང་ནང་ཆོས་ཀྱི་ཐོག་ལ་སློབ་སྦྱོང་ད་ལོ་ 30 སོ་གྲངས་ཅིག་ནང་ཆོས་ཀྱི་ཐོག་ལ་སློབ་སྦྱོང་བྱས་པ་རེད། ད་ནང་ཆོས་ཐོག་གི་སློབ་སྦྱོང་ལ་ནང་ཆོས་ནང་གི་བཤད་ཡ་གཙོ་བོ་ད་དོན་དག་ཆེ་ཤོས་དེ་ག་རེ་ཟེར་ན་གཞན་ཕན་གྱི་བྱ་བ་རེད། ཨ་ནི་ད་མི་གཞན་པ་ལ་ཏོག་ཙམ་ཕན་ཐོགས་ན་ཨ་ནི་གོ་སྐབས་ཡག་པོ་འདུག་བསམ་པ་འདྲ་ཅིག་བྱས་ན་དེ་ད་ངས་ཁས་ལེན་བྱས་པ་ཡིན། དེ་བྱས་པ་ནང་བཞིན་གྱི་སོ་སོ་གི་བསམ་བློ་ཀུན་སློང་དེ་ཀུན་སློང་ལྷད་མེད་པ་འདྲ་ཅིག་དངོས་གནས་དྲང་གནས་ཏོག་ཙམ་ཏོག་ཙམ་ཕན་ཐོགས་ན་ཡག་པོ་འདུག་བསམ་པ་འདྲ་ཅིག་དེ་གི་ཆ་ནས་འདི་ཡ་ད་དཀའ་ངལ་དང་གང་ཡང་མི་འདུག། དེ་ཡིན་ནི་ཀུན་སློང་འདྲ་བོ་དེ་དེ་འདྲ་རེད། བསམ་བློ་བཏང་སྟངས་དེ་འདྲ་ཞིག་རེད། ལགས། ཁྱེད་རང་དུས་ཡུན་ག་ཚོད་རིང་བཞུགས་རྒྱུ་ཡིན་ནམ། རྒྱུན་རིང་བཞུགས་རྒྱུ་འཆར་གཞི་ཡོད་དམ། ད་འདི་དང་པོ་ཁོ་ཚོ་གི་ལབ་ན་འཆར་གཞི་དང་པོ་ཁོ་ཚོ་གི་སྐད་ལ་བཤད་ན་དུས་ཚོད་འདི་འདྲ་ཟེར་ན་འཆར་གཞི་གང་ཡང་མི་འདུག། ང་ཚོ་བདེན་པ་འོན་ཏེ་བདག་སོང་། དེ་ནས་ཁོ་ཚོ་ཡང་སློབ་སྦྱོང་བྱེད་དགོས་ཟེར་ན་རྒྱུགས་སྤྲོད་བྱེད་དགོས་ཟེར་ན་ཡང་ཨ་ནི་རྒྱུགས་སྤྲོད་བྱེད་རོགས་བྱོས་ཟེར། ཨ་ནི་ང་ཚོ་རྒྱུགས་སྤྲོད་བྱས་པ་ཡིན། དེ་ནས་ཁོ་ཚོ་ལོ་གཅིག་པ་ཐོན་རེད་ཟེར་གི་འདུག། འགྲིག་གི་འདུག་ལབ་ཡིན། དེ་མ་གཏོགས་ང་ཚོ་འདི་འདྲ་ཞིག་བསྡད་ཀྱི་ཡིན་ཟེར་དེ་འདྲའི་འཆར་གཞི་ཅི་ཡང་མེད། གང་ལྟར་ཅི་ལ་ཡང་ཅིག་བེད་སྤྱོད་མི་འདུག་ཅི་འདྲ་ཕན་ཐོགས་ཀྱི་མི་འདུག། དེ་ནས་ནང་ལོགས་ལ་ཅིག་འགྲིག་མ་འགྲིག་ཡོང་ཅིག་ཕན་ཐོགས་ཀྱི་མི་འདུག་བསམ། དེ་འདྲ་རེ་བ་བྱས་ན་ཡང་ག་ལེ་ག་ལེ་ཕར་ལོག་འགྲོ་བསམ་གྱི་ཡོད། ནས་ལོ་འདི་འདྲ་ཞིག་བསྡད་ཡག་འཆར་གཞི་ཞིག་ནི་མེད། ནས་ཁྱོད་ཀྱིས་ཐུ་བ་མི་རིགས་གང་འདྲ་ཞིག་མཐོང་གི་འདུག་གམ་རྒན་ལགས། འདི་ངས་ད་གིན་ལབ་པ་ནང་བཞིན་རེད། སྤྱིར་བཏང་ང་ཚོ་སངས་རྒྱས་ཀྱི་ཨ་ནི་སངས་རྒྱས་ཀྱི་ལུང་གིས་ཟིན་པ་ནང་ལ་གང་བསྟན་པ་ཞང་ནས་ཞང་དུ་དར་ཟེར་ཡག་གི་སངས་རྒྱས་ཀྱི་ལུང་བསྟན་ཡོད་རེད། དེ་ཡིན་དུས་ང་རང་ཚོ་སྐབས་སྐབས་ལ་ཡང་མི་མང་དེ་ཚོ་ཡག་པོ་འདུག། ཆོས་ལ་དད་པ་དང་ཨ་ནི་སེམས་པ་དེ་ཚོ་ཡག་པོ་འདུག། སེམས་ཁམས་ཡག་པོ། ཆོས་ལ་དད་པ་ཡག་པོ་ཡིན་འདུག། ཨོ་ད་འདི་བ་ལ་བསྡད་ན་ཏོག་ཙམ་ཏོག་ཙམ་ཕན་ཐོགས་ས་རེད་བསམ་པ་འདྲ་བོ་ཅིག་དང་། མི་མང་དེ་ཚོ་ཡག་པོ་ཡོད་དུས་སོ་སོ་ལ་འདིར་བསྡད་ན་དཀའ་ངལ་ཁྱོན་ནས་མེད་པ། འདི་ཡིན་དུས་ཨ་ནི་ཨོ་ཐུ་བ་མི་མང་དེ་ཅིག་དངོས་གནས་ཡག་པོ་འདུག་བསམ་ནས་སེམས་ཁམས་ཚོར་བ་དེ་འདྲ་ཅིག་སླེབས་སོང་། ཐུགས་རྗེ་གནང་། ཐུ་བ་དང་བོད་རིགས་གཉིས་ལ་འདྲ་མཚུངས་གང་ཡོད་དམ། ད་འདྲ་བོ་འདྲ་བོ་ཞིག་ཡོད་རེད་བ། ད་ངས་འདི་ག་དུས་ནས་བསམ་བསྡད་ཀྱི་ཡོད་རེད། བོད་པ་གི་ད་བོད་པ་ནས་ཡང་མི་མང་ངོས་ནས་གཅིག་པ་འདྲ་བོ་ཅིག་རེད། ཐུ་བ་མི་མང་དེ་གཅིག་པ་རེད། ཆོས་ལ་རྨོངས་དད་ཤུགས་ཆེན་པོ་རེད། རེད་རེད། རྨོངས་དད་ཤུགས་ཆེན་པོ་རེད། ཡིན་ན་ཡང་འདྲ་མཚུངས་ག་རེ་རེད་ཟེར་ན། ད་མོ་གཅིག་མི་ཟིན་མ་བྱས་ན་ཁྱོད་རང་དེ་བྱས་ཤོག་ཟེར་ཏེ་ལགས་སོ་ལགས་སོ་ལབ་འགྲོ་བཞག་རེད་མི་ཟིན། རྒྱུ་མཚན་ག་རེ་རེད། ཨ་ནི་འདིའི་རྒྱུ་མཚན་ག་རེ་རེད། ག་རེ་བྱས་ནས་ཟེར་ན་ཟེར་ཡ་དྲི་བ་བཏང་ཡ་དཀའ་ལས་ཁག་པོ་རེད། ལགས་སོ། ཆོས་ལ་རྨོངས་དད་ཤུགས་ཆེན་པོ་ཡོད་ཟེར། དེ་བོད་པ་དེ་མང་ཆེ་བ་དེ་འདྲ་རེད། དེ་ཡིན་དུས་ཆོས་ལ་རྨོངས་དད། མི་མང་ངོས་ནས་ཆོས་ཀྱི་ཤེས་ཚད་འདྲ་བོ་དེ་ཧ་ཅང་གི་ཤུགས་ཆེན་པོ་མི་འདུག། དེ་བོད་པ་དང་གཅིག་མཚུངས་འདྲ་བོ་ཞིག་མཐོང་སོང་། དེ་ནས་ཟ་ཡ་དང་འཐུང་ཡ་ཚོ་ཡང་གཅིག་པ་གཅིག་པ་འདྲ་བོ་ཅིག་རེད་ད། བོད་པ་གིས་ཅིག་ཤ་ཟ་ཡ་འདྲ་བོ་དང་སྤྱིར་བཏང་གི་ཤ་རིགས་ལ་དགའ་པོ་ཡོད་མཁན་འདྲ་བོ་དང་། འོ་འདི་ཚོ་སྤྱིར་བཏང་བོད་པ་མང་ཆེ་བ་ཡང་སེམས་ཁམས་ལ་ ཅི་དང་ཆོས་སྡེ་གི་ཡོད་སོང་ཙང་ཆུང་ཆུང་སྒང་དུས་ནས་ཁོ་སྲོལ་རྒྱུན་གྱི་གོམས་གཤིས་ཀྱི་ཆུང་ཆུང་སྒང་དུས་ནས་འབུ་ཅི་མི་ཙམ་ཨོ་འདི་ལ་སྡིག་པ་ཡོད་རེད་ཟེར་ནས་སྡིག་པ་ལ་འཛེམས་ནས་སེམས་ཁམས་ཀྱི་དེ་ལ་སྡིག་པ་མ་བྱེད་ཡ་དང་དེ་ཚོའི་ངོས་ནས་ཕལ་ཆེར་གཅིག་པ་གཅིག་པ་འདྲ་བོ་ཅིག་ག་རེ་ག་རེ་འདྲ་བོ་འདྲ་བོ་སླེབས་ཀྱི་འདུག་མཐོ་བ་དང་བོད་པ་དེ་ཚོ་གོམས་གཤིས་ཆ་ནས། རེད། ད་ས་གནས་ཀྱི་ཡུལ་སྲོལ་གོམས་སྲོལ་ནང་ཁྱེད་རང་གང་ལ་སེམས་འགུལ་ཆེ་ཤོས་ཐེབས་ཀྱི་ཡོད་དམ། ང་དེ་ཚོ་སེམས་འགུལ་ཐེབས་ཤོས་དེ་ག་རེ་ཟེར་ན། གྲྭ་པ་ལ་བརྩི་མཐོང་ཡག་པོ། ཆོས་ལ་དད་པ་ཡག་པོ་ཡོད་ཟེར། ད་འདི་ངའི་བརྩི་མཐོང་ཆེ་ཤོས་རེད་ཟེར། ང་ཚོ་སྤྱིར་བཏང་མཐོ་བ་གི་ཐུན་མོང་མ་ཡིན་པའི་རིག་གཞུང་ག་རེ་ཡིན་ན་ངས་ཧ་གོ་གི་མེད་རོ། སོ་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 ཐུན་མོང་མ་ཡིན་པའི་རིག་གཞུང་ཅིག་ཡོད་རོ། དེ་ག་རེ་ཡིན་ན་ངས་ཧ་གོ་གི་མེད། གང་ལྟར་ཡང་ཨ་ནི་ངའི་སེམས་འགུལ་ཐེབས་ཤོས་དང་ངའི་དེ་ལ་བསྡད་དགོས་ཡ་དང་དེ་ཡག་པོ་འདུག་བསམ་པ་ཅིག་ག་རེ་ཟེར་ན། ང་ཚོ་ནང་པའི་གི་ཆོས་དེ་དངོས་གནས་དྲང་གནས་ཀྱི་ད་ག་སང་རྨོངས་དད་ཙམ་མ་ཡིན་པར་བསམ་བློ་བཏང་ས་ཡོད་ཅོག་རྒྱུ་མཚན་བཤད་ཡ་ཡོད་ཅོག་དངོས་གནས་དྲང་གནས་ཀྱི་ཅིག་ག་རེ་ཟེར་ན་ལས་འབྲས་ཀྱི་རྣམ་གཞག་ཅིག་བཤད་འོང་ན་ཁོ་རིགས་པའི་ལམ་ལ་བཤད་ཡ་ཡོད་ཅོག་འདི་འདྲའི་འདི་ལ་ཨ་ནི་དད་པ་ཡོད་ན་དེ་ལ་བརྩི་སྲུང་བྱེད་ཡ་དང་ཨ་ནི་གྲྭ་པ་ལ་གུས་ཞབས་བྱེད་ཡ་དེ་དེ་ངའི་སེམས་འགུལ་ཐེབས་ཤོས་འདྲ་བོ་དེ་རེད། མི་མང་ཐེ་བ་མི་མང་དེ། དེ་མ་གཏོགས་རིག་གཞུང་སོ་སོ་རིག་གཞུང་ག་རེ་ཡོད་མེད་དེ་ངས་ཞེ་དྲག་འདི་ཞེ་པོ་ཆེན་པོ་རྩ་ཆེན་པོ་ཅིག་ཇི་ལྟར་འདི་སོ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 ་རིག་གཞུང་རྩ་ཆེན་པོ་རེད་བ། ད་ང་ཚོ་རིག་གཞུང་ཡག་ཤོས་དེ་དེ་རེད་བསམ་གི་ཡོད། དེ་ག་རེ་ཟེར་ན་དེ་དངོས་གནས་དྲང་གནས་ཁ་ཐུག་ཁ་ཐུག་ཁོ་འབྲེལ་བ་ཡོད་རེད། ཕན་གི་ཡོད་རེད། ཆོས་དེ་དེ་གི་ཕན་གི་ཡོད་རེད། དེ་ཆོས་དེ་དེ་ག་ཟེར་ན་ཡང་མ་རེད། ཁོ་རེ་སངས་རྒྱས་རང་གི་དཔྱད་པ་བྱས་ནས་ཁོ་རང་རང་གི་ཉམས་མྱོང་བྱས་ནས་མར་གསུངས་བཞག་ཅོག་ཁོ་རང་གི་ཉམས་ལེན་བྱས་ནས་མར་གསུངས་བཞག་ཅོག་དེ་ང་ཚོ་ལ་དེ་དངོས་གནས་དྲང་གནས་ཀྱི་བསམ་བློ་བཏང་ས་ཡོད་ཅོག་ཅིག་དེའི་ཐོག་ནས་དངོས་གནས་དྲང་གནས་མཐོ་བ་མི་མང་གི་ཡག་ཐག་ཆོད་རེད་ལ། ང་ཡང་ང་རང་ངོས་ནས་སེམས་འགུལ་ཐེབས་ཤོས་རོ་དེ་དེ་རེད། རྒན་ལགས། ཁྱེད་རང་མཐོ་བ་དང་ཨུ་རུ་སུའི་ཁ་ལག་ལ་དགའ་བོ་ཡོད་དམ། ས་གནས་ཀྱི་ཁ་ལག་གང་ལ་དགའ་ཤོས་རེད་དམ། ད་དེ་བྱས་ཙང་ངས་ནམ་རྒྱུན་ལབ་ཀྱི་ཡོད་རེད། ང་བོད་པའི་ཁ་ལག་ལ་གོམས་གཤིས་ཤུགས་ཆེན་པོ་ཡིན་སོང་ཙང་། ཨ་ནི་མཐོ་བ་གི་ད་ཐུག་པ་རེད། མོག་མོག་རེད། དེ་ཚོ་སོ་སོ་ཆུང་ཆུང་ཁ་ཐུག་ནས་ཁོང་ཡོད་ཟེར་ཙང་ཨ་ནི་ཤ་བཙོ་ཡ་ཏོག་ཙམ་རེད། དེ་ཚོ་ལ་གོམས་གཤིས་ཡོད་དེ། ངས་ཕ་ཡུལ་ནས་ཕ་ཡུལ་ས་མཐོན་པོ་ལ་ཨ་ནི་ཤ་ཟ་ཡ་གི་གོམས་གཤིས་ཡོད་དེ་རོ། དེ་ཚོ་ལ་ང་ཡང་དགའ་བོ་ཡོད་རེད། ཨ་ལེ། དེ་ར་ཤི་ཡ་གི་དེ་ད་དུ་བ་སྦྲང་ཚལ་བཟོ་འདྲ་བོ་ཅིག་འདུག་བ། ཚལ་གྱི་རིགས་བཟོ་ཅིག་འདུག་བ། དེ་ཚོ་ང་ཞེ་ཞེ་ཞེ་ཅིག་དགའ་བོ་ཡོད་མ་རེད། དེ་ཡང་སོ་སོ་ངོ་མ་གོམས་གཤིས་ཡོད་དེ་རོ། རེད་རེད། འོ་དེ་འདྲ་ཞིག་རེད། ཨ་ལེ། ད་རྒན་ལགས། ཁྱོད་ཀྱིས་ཟུར་དུ་ཉིན་ལྟར་ག་རེ་གནང་གི་ཡོད། ད་འདི་འདྲ་རེད། ད་ང་འདི་ཁུ་སུ་ལ་བསྡད་ཡོད་རིང་ག་ད་ལ་ཞོགས་ཀས་ང་ཆུ་ཚོད་མང་ཆེ་བ་ཆུ་ཚོད 7 པ་དེ་འདྲས་ལངས་གི་ཡོད་རེད། 7 པ་ལངས་ནས་ཨ་ནི་ཞོགས་ཀས་ཁ་འདོན་གནང་གི་ཡོད་རེད། ཁ་འདོན་བྱེད་ཀྱི་ཡོད་རེད། ཨ་ནི་ངས་ལམ་གཙོ་རྣམ་གསུམ་དེ་ཚོ་སྒོམ་གི་ཡོད་རེད། འོན་ཏེ་དེ་ཚོ་སྒོམ་རྒྱག་གི་ཡོད་རེད། དེ་མཚམས་མཚམས་ཆུ་ཚོད་ཕྱེད་ཀ། མཚམས་མཚམས་ཆུ་ཚོད 1། ད་དེའི་དུས་ཚོད་ཡོད་ན་ཆུ་ཚོད 1། དུས་ཚོད་མེད་ན་ཆུ་ཚོད་ཕྱེད་ཀ། ཨ་ནི་དེ་ལས་དུས་ཚོད་མེད་ན་སྐར་མ 15། ཨ་ནི་དེ་ནས་ང་ཚོ་ཞོགས་ཇ་ཡང་མཚམས་མཚམས་ཞོགས་ཇ་གཏོང་། དེ་ནས་དགོན་པ་ནས་ཡོང་གི་ཡོད་རེད། ད་དགོན་པ་ནས་ཡོང་ནས་ཚེས་པ་ 15 དང་སྐབས་འགའ་ལ་ཡང་གཟའ་ཉི་མ་དེ་ཚོ་ལ་ཡང་དགེ་བསྙེན་གྱི་སྡོམ་པ་སྒྲུབ་ཡ། བྱང་ཆུབ་སེམས་དཔའི་སྡོམ་པ་བླང་ཡ། ཨ་ནི་བཤགས་པ་བྱེད་ཡ། སྡིག་པ་བཤགས་པ། ཨ་ནི་རྡོ་རྗེ་སེམས་དཔའི་སྒོམ་བཟླས། འོ་འདི་ཚོ་བྱེད་ཀྱི་ཡོད་རེད། དེ་ནས་སྐབས་འགའ་ལ་ཡང་ད་ཁ་སང་སྔོན་མ་ནས་བཟུང་ནས་སྐྱེས་བུ་ཆུང་འབྲིང་གི་ལམ་དེ། ད་སྐྱེས་བུ་ཆུང་ངུ་ཚར་ཚར་རེད། ད་ད་ལྟ་འདི་གཟའ་ཉི་མ་ལ་སྐྱེས་བུ་འབྲིང་གི་སྐད་ཆ་ཆོས་དེ་བཤད་ཀྱི་ཡོད་རེད། ལམ་རིམ་གྱི། སྐྱེས་བུ་འབྲིང་གི་ཆོས་དེ་བཤད་ཀྱི་ཡོད་རེད། ཨ་ནི་སྐྱེས་བུ་འབྲིང་འདི་སྐོར་མ་ད་རྟེན་འབྲེལ་ཡན་ལག་ 12། ཨ་ལེ། འོ་འདི་སྐོར་བཤད་ཀྱི་ཡོད་རེད། འོ་འདི་འདྲ་ཡིན་དུས་ཆུ་ཚོད་གཟའ་ཉི་མ་དང་དེ་འདྲ་ལ་ཨ་ནི་འདུ་བཤད་ཀྱི་ཡོད་རེད། དེ་ནས་ད་འོ་ལ་མོ་རྒྱག་ག་ཡོང་མཁན་རེད། ཨ་ནི་འདོན་པ་འདོན་མཁན་ཡོང་མཁན་རེད། འོ་འདི་ཚོ་ལ་ཡང་མོ་རོ་འཇོག་དེ་ནས་ཆུ་ཚོད་ 10 པ་ཆུ་ཚོད་ 11 ལ། ཆུ་ཚོད་ 12 ལ་ང་ཚོའི་ནམ་རྒྱུན་ག་དུས་ཡིན་ན་ཞོགས་ཀས་རྟག་པར་ཞིག་དང་ད་འཇིགས་བྱེད་འདོན་གྱི་ཡོད་རེད། འདུ་ཁང་འོག་ལ། འཇིགས་བྱེད་འདོན། དེ་ནས་གཟའ་ཉི་མ་དང་སྤེན་པ་གཉིས་ཀ་ལ་ཞོགས་ཀས་དགོང་དག་གཉིས་ཀ་འདོན་པ་འདོན་ཡ་ཡོད་རེད། འོ་ད་འདུག་སེ་ཉི་མ་འགྲོ་བསྡད་ཡོད་རེད། ཨ་ལེ། འོ་འདུག་སེ་འགྲོ་གི་ཡོད་རེད། ལགས་སོ། ད་ཐུ་བ་མི་རིགས་ཚོས་ནང་ཆོས་གསུང་ཆོས་ལ་དོ་སྣང་ཆེ་བ་ཡོད་དམ། ཡང་ན་ཁོང་ཚོས་ང་ཚོར་བ་གཙོ་བོ་ཞལ་འདོན་དང་ཆོ་ག་ཕྱག་ལས་ལ་དོ་སྣང་ཆེ་བ་ཡོད། དེ་ངས་ཕར་ལྟ་ཡོང་ན་ཆོ་ག་ཕྱག་ལེན་འདོན་པ་འདོན་ཡ་ལ་དགའ་པོ་ཤུགས་ཆེན་པོ་འདུག་བོད་པ་དེ་ངས་ལྟ་གི་ལ་ཡིན་པ། མི་མང་ངོས་ནས་བོད་པ་དང་གཅིག་པ་རེད་ཤག་ཟེར། འདོན་པ་འདོན་དེ་རྨོངས་དད་ཅན་ནི་ སྐྱབས་སུ་མཆི་ལབ་ཡ་ཅིག་མ་ཟད་དེའི་རྒྱུ་མཚན་བསམ་བློ་བཏང་ནས་དེ་ག་རེ་དངོས་གནས་སངས་རྒྱས་ཀྱིས་ཆོས་ག་རེ་གསུངས་ཡོད། ད་དངོས་གནས་བདེན་བཞི་རྣམ་གཞག་དང་དེ་ནི་དངོས་གནས་དྲང་གནས་ཀྱི་ཨ་ནི་ཕར་ཕྱོགས་ཀྱི་བཀའ་དང་པོ་བདེན་བཞི་ནང་ག་རེ་དཔག་དཀའ་བ་མཚན་ཉིད་མེད་པའི་ཆོས་འཁོར་ཨ་ནི་བྱ་རྒོད་ཕུང་པོ་རི་ལ་ད་སྟོང་ཉིད་ཀྱི་རྣམ་གཞག་གསུང་ཡ་འདྲ་བོ་དང་བཀའ་ཐ་མ་ཨ་ནི་ལས་བཞིའི་ཆོས་འཁོར་དེ་ཚོ་ལ་ཨ་ནི་ག་རེ་ག་རེ་གསུངས་ཡོད་དོ་སྣང་བྱེད་ཡ་དེ་ཧ་ཅང་གི་ཅིག་ཉུང་ཉུང་འདྲ་བོ་དང་ཅིག་ཡོད་ངེས་ཡོད་ངེས་དེ་ཚོ་ཡག་པོ་འདུག་ཁོ་སྔོན་མ་ནས་ག་ས་མང་པོ་ཉན་དེ་ཡིན་ས་རེད་བ། འདི་གིས་ཁོ་ཚོ་ཡག་པོ་གོ་གི་འདུག་ཡིན་ན་ཅིའི་ཕྱིར་མང་ཉུང་ཆ་ནས་བཤད་ཡ་ཡིན་ན་འདི་ཏོག་ཙམ་མང་འདུག་དོ་སྣང་མི་བྱེད་མཁན་རྨོངས་དད་རང་ནས་སྐྱབས་སུ་མཆི་ལབ་ནས་འགྲོ་ཡ་ཅིག་འདུག་འོ་འདི་ཏོག་ཙམ་མང་འདུག་མི་མང་གི་ཆ་ནས། དེ་བོད་པ་དང་ཏོག་ཙམ་ཡང་འདྲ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 ་བྱེད་ཀྱི་འདུག་དེང་སང་བོད་པ་ནང་ལ་མང་ཆེ་བ་དེ་ཡོང་གི་ཡོད་རེད། རེད། འོ་ད་དེ་གཅིག་པ་རེད། ད་ཨེ་ཤེ་ཡ་ནང་ལ་ཇ་དེ་ཡང་མང་པོ་རེད། ཇ་དེ་ཨ་ནི་ཅིག་ཞབས་བརྟན་བྱེད་ཡ་དང་འདི་ཤུགས་ཆེན་པོ་རེད། ད་དེ་ཁོ་ལས་ཀ་ཞེ་དྲག་ཡོད་མ་རེད། མི་ལ་འདོན་པ་འདོན་རོགས་བྱས་ནས་ཁོ་ལྷོད་ལྷོད་བྱས་ནས་བསྡད་ཆོག་རོ། སོ་སོ་ནས་བསམ་བློ་བཏང་དགོས་མ་རེད། འོ་འདི་དེ་ཟེར། དྲང་མོ་བཤད་ན་ང་ཚོའི་བསྟན་པ་དེ་རྒྱུན་རིང་དུ་གནས་དགོས་ཡིན་ན་རྒྱལ་བ་རིན་པོ་ཆེ་ག་དུས་ནས་བཀའ་གསུངས་པ་ནང་བཞིན་མི་མང་རང་གི་ངོས་ནས་དུས་རབས་21པའི་གི་ནང་པ་ཅིག་བྱེད་པ་ལ་དུས་རབས་21པའི་གི་ནང་པ་དེ་ག་འདྲ་སེ་བྱེད་དགོས་ཡོད་མེད་སངས་རྒྱས་རང་རྒྱལ་བ་རིན་པོ་ཆེ་རང་གིས་གསུང་ཡ་དེ་རེད། ཁོ་ཕ་འདི་ནས་ནང་ཆོས་ནང་ག་རེ་བཤད་བཞག་འདུག་སངས་རྒྱས་ག་རེ་བཤད་བཞག་འདུག་ག་རེ་གསུངས་བཞག་འདུག་དེ་ཞིབ་འཇུག་བྱེད་དེ་རེད་འདུག་མི་འདུག་དེ་དངོས་གནས་དྲང་གནས་ཀྱི་ཤེས་ནས་དད་པ་ཐོབ་ཡ་ཅིག་དེ་ཡོང་ན་ང་ཚོ་ནང་པ་སངས་རྒྱས་པའི་བསྟན་པ་དེ་རྒྱུན་རིང་སུ་གནས་ཡ། ཨ་ནི་མི་གཞན་པ་གི་ཁ་ལོ་བསྒྱུར་མི་ཐུབ་ཡ། ད་ང་ཚོ་ནང་ཆོས་ཡག་པོ་ཅིག་མི་ཤེས་ཅིག་ན་ཡང་ཕྱི་རོལ་པ་ཅིག་ཕྱི་རོལ་པ་ཡིན་ན་ད་དེ་བ་ནས་མུ་སྟེགས་པ་མང་པོ་འདུག་འོ་འདི་ཚོ་གི་སྐད་ཆ་སྙན་པོ་ཅིག་བཤད་ན་འོ་འདི་ཅིག་ཡིན་ས་རེད་ཟེར་ན་ཕར་འགྱུར་ཆོག་ཆོག་ཡོད་རེད་བ། འོ་བྱས་ཙང་འདི་ཡག་པོ་མ་ཤེས་པའི་ཉེན་ཁ་ཚ་པོ་ཡོང་གི་ཡོད་རེད། དེ་ཡིན་ན་ང་ཚོ་སངས་རྒྱས་བརྟན་པོ་གནས་ཡ་རྒྱུན་རིང་དུ་གནས་པ་ལ་མི་མང་ངོས་ནས་ཆོས་དེ་ཡག་པོ་ཅིག་ཤེས་ན། དེ་ནི་དངོས་གནས་དྲང་གནས་ཀྱི་དེ་སོ་སོའི་སེམས་ནང་ལ་ཞི་བདེ་ཅིག་སླེབས་ཀྱི་རེད་ལ། སྐྱེ་བ་ལས་འབྲས་ཀྱི་ཡོད་ཟེར་ན་དགེ་སྡིག་སྤང་བླང་དེ་ཡག་པོ་ཤེས་འགྲོ་གི་རེད། དེ་ནི་སོ་སོ་གི་སེམས་དེ་བརྟན་པོ་གནས་ཐུབ་ཀྱི་རེད། ཨ་ནི་དགེ་བ་རླབས་ཆེན་པོ་བསགས་ཐུབ་ཀྱི་རེད་བ། འོ་འདི་གལ་ཆེན་པོ་ཞེ་པོ་ཅིག་རེད། ཁྱོད་ཀྱིས་ཐུ་བ་མི་རིགས་ལ་བསླབ་བྱ་གང་གནང་འདོད་ཡོད་དམ། ད་ངས་ནམ་རྒྱུན་མི་རེ་རེ་མི་གཅིག་གཅིག་ལ་ང་ཚོ་འོ་ལ་ད་མ་འདི་བ་ཆོས་བཤད་དུས་ཨ་ནི་ད་ཁོ་ཚོ་མི་མང་པོ་ཡོད་ན་དེ་ནས་བཤད་ཐུབ་ཀྱི་རེད་བ། ད་ང་ཚོས་ཨ་ནི་འོ་ལ་ཞབས་བརྟན་བྱེད་ག་ད་མི་གཅིག་གཅིག་ལ་ངས་ནམ་རྒྱུན་ག་རེ་ལབ་ཀྱི་ཡོད་ཟེར་ནས། ད་ངས་ང་རང་གི་སྨོན་ལམ་ག་རེ་རྒྱག་གི་ཡོད་ན་ཤོད་ཀྱི། མི་གཅིག་ཡིན་ན་དེའི་རྒྱུད་ལ་དགེ་བའི་ས་བོན་ཅིག་བཞག་ཐུབ་ན་ཟེར་ཏེ། དགེ་བའི་ས་བོན་བཞག་ཐུབ་ན་ཚེ་འདི་ཟེར་ཡ་དེ་ཐུང་ཐུང་ཅིག་རེད། ཚེ་རིང་པོ་ཟེར་ཚེ་ཕྱི་མ་ཟེར་ཡ་དེ་དཔེ་ཧ་ཅང་གི་སྐྱེ་བ་ནས་སྐྱེ་རུ་རིང་པོ་ཅིག་རེད། བྱས་ཙང་སྐྱེ་བ་ཕྱི་མ་ནས་ཕྱི་མ་ཟེར་ཡ་དེ་ཚེ་རིང་པོ་ཅིག་དེ་ཕྱི་མ་ནས་ཡག་པོ་བྱུང་ཡོང་དགོས་ལ་ཚེ་འདིའི་ཐོག་ནས་དཀའ་ལས་རྒྱག་དགོས་དོ། དེ་ག་ཚོད་ལྷོད་ལྷོད་བསྡད་པ་མ་ཡིན་པ། དེ་དཀའ་ལས་རྒྱག་པ་ལ་ཆོས་དེ་དངོས་གནས་དྲང་གནས་སེམས་ཀྱི་ཚོར་བ་ལུས་ངག་ཡིད་གསུམ་གྱིས་ག་རེ་བྱེད་ཀྱི་འདུག་སོ་སོ་གི་ལུས་ངག་ཡིད་གསུམ་བདག་པོ་བརྒྱབ་ནས། སྡུག་ཅག་ནི་འགྲོ་གི་འདུག་པས་ཡག་པོ་འགྲོ་གི་འདུག་སོ་སོ་རང་གིས་བསམ་བློ་བཏང་། དེ་ནས་དངོས་གནས་དྲང་གནས་ཀྱི་སྡུག་ཅག་བྱེད་ཀྱི་ཡོད་ན་ངས་འགྲིག་མ་སོང་ད་སོ་སོ་མིང་གིས་སྨོས་ནས་ང་འདྲ་བོ་ཡིན་ན་འཇང་དེ་འགྲོ་ཁྱོད་རང་ཡག་པོ་བྱེད་ཀྱི་མི་འདུག་ད་ཟེར། ཁྱོད་རང་ཚོད་བཟུང་ཨ་ཟེར། སོ་སོ་ལ་སོ་མཛུབ་བཙུགས། པུ་ལི་སི་ནང་བཞིན་སོ་སོ་ལྟ་རྟོག་བྱེད། འདི་ནི་ཉིན་རེ་ཉིན་རེ་གི་འཚོ་བ་ནང་ལོགས་ལ་ཉི་མའི་ཉི་མ་གི་འཚོ་བ་ནང་ལོགས་ལ་སོ་སོ་གི་ལུས་ངག་ཡིད་གསུམ་གྱི་སྤྱོད་པ་ག་རེ་བྱེད་ཀྱི་འདུག་སྡུག་ཅག་ཕྱོགས་ལ་བཏང་གི་འདུག་འོ་འདིའི་དངོས་གནས་དྲང་གནས་ཞིབ་འཇུག་བྱས་ཟེར་ན་ནང་ཆོས་དངོས་གནས་དེ་དེ་ནས་ཡོང་དགོས་རེད་ད། ནང་ཆོས་ཟེར་དེ་ནང་གི་སེམས་སྡུག་ཅག་དེ་ཚོ་ཕར་བཅོས་ནས་སེམས་ཡག་པོ་ནས་ཕར་འགྲོ་ཡ། སེམས་དྲང་པོ་འགྲོ་ཡ། སེམས་སྡུག་ཅག་དེ་ཚོ་མ་དྲན་ཡ་ད། སེམས་སྡུག་ཅག་ཡོང་ན་བཀག་ཡ། ལུས་ཀྱིས་མི་གཞན་པ་ལ་ལུས་སྡུག་ཅག་ཞུ་ཡ། ངག་གིས་མི་གཞན་པ་ལ་སྡུག་ཅག་ལབ་ཡ། སེམས་ཀྱིས་མི་གཞན་པ་ལ་བསམ་ནག་བྱེད་ཡ། འདི་ཚོ་བྱེད་ཀྱི་འདུག་མི་འདུག་སོ་སོ་ངོས་ནས་ཞིབ་འཇུག་བྱས་ནས་ཅིག་བྱེད་ཐུབ་པ་ཡིན་ན། ད་འདི་ངས་ག་དུས་ཡིན་ན་མི་རེ་ངོ་རེ་ནས་དེ་ལབ་འདོད་ཡོད། རྒྱུ་མཚན་ག་རེ་ཟེར་ན་སངས་རྒྱས་རང་གིས་ག་རེ་གསུངས་བྱས་ཟེར་ན། བདག་ཉིད་བདག་གི་མགོན་ཡིན་ཏེ། གཞན་ནི་སུ་ཞིག་མགོན་དུ་འགྱུར། སོ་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 མགོན་རེད་ད། སོ་སོ་མགོན་ཡིན་ན་སོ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 ་ལུས་ངག་ཡིད་གསུམ་དེ་བདག་པོ་བརྒྱབ་ནས་སྡུག་ཅག་ཕྱོགས་ལ་མ་གཏོང་ན་སོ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 ་མགོན་རེད། དེའི་རྗེས་ལ་ག་རེ་ལབ་ཤོག་ཟེར། བདག་ཉིད་བདག་གི་མགོན་ཡིན། བདག་ཉིད་བདག་གི་དགྲ་ཡང་ཡིན། སོ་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 གི་ལུས་ངག་དེ་སྤྱོད་པ་སྡུག་ཅག་བྱས་ན་སོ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 ་དགྲ་རེད་ད། སྐྱེ་བ་ཚེ་རབས་ནས་ཚེ་རབས་ཨ་ནི་དམྱལ་བ་དང་ཡི་དྭགས་དུད་འགྲོ་ལ་ཕར་སྐྱེ་འགྲོ་གི་རེད། དེ་ནས་སོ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 ་དགྲ་ཆགས་རེད། དེ་ནས་ཡར་ལངས་ཡ་མེད་པ་ཆགས་རེད། དམྱལ་བ་ནས་དམྱལ་བ། དུད་འགྲོ་ནས་དུད་འགྲོ་ཟེར་ནས་དཔེ་ག་དུས་ཡིན་ན་སྡུག་བསྔལ་མྱོང་བསྡད་ཀྱི་ཡོད་དེ་སོ་སོ་བཟོས་པ་རེད། དེ་ནས་སོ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 ་དགྲ་རེད་ད། དེ་གོ་རྒྱུ་ཞུ་འདུག་བ། དེ་ཡིན་དུས་ཨ་ནི་ཕྱི་ལོགས་ཀྱི་དགྲ་ང་ཚོ་མི་གཞན་པ་གི་ཕྱི་ལོགས་ཀྱི་དགྲ་དེ་དགྲ་ཧ་ཅང་གི་ཚབས་ཆེན་པོ་ཞིག་མ་རེད་དེ། དེ་གི་སྐྱེ་བ་ཚེ་རབས་ནས་ཚེ་རབས་ཕྱི་ལོགས་སྡུག་ཅག་བཟོ་ཐུབ་ཀྱི་མ་རེད། དགྲ་དངོས་གནས་སོ་སོ་ནང་ལོགས་ཡོད་རེད། སོ་སོ་སྐྱེ་བ་ཚེ་རབས་ནས་ཚེ་རབས་དཔེ་དུད་འགྲོ་དང་དམྱལ་བ་དེ་འདྲ་མ་མྱོང་དགོས་ཡག་གི་སོ་སོ་གི་གཟབ་གཟབ་མ་བྱས་ན་དེ་གིས་བཟོ་གི་རེད། དེ་ཡིན་སོང་ཙང་ག་རེ་གསུངས་ཡོད་རེད་ཟེར་ན། གཞུང་ནང་ལ་ག་རེ་གསུངས་ཡོད་རེད་ཟེར་ན། ག་རེ་ཟེར། སོ་སོ་གི་འདི་ཡོད་རེད་ད། གཞུང་གི་ནང་ལོགས་ལ། སྒྲ་དངོས་གནས་དེ་ནང་ལོགས་ཡོད་རེད་ད། ཕྱི་ལོགས་ཡོད་མ། ཕྱི་ལོགས་དེ་སྒྲ་དེ་སྒྲ་དངོས་གནས་དེ་མ་རེད། ག་རེ་རེད་ཟེར་ན། ཕྱི་ལོགས་ཀྱི་སྒྲ་དེ་ཨ་ནི་ཇི་ཙམ་ཅིག་ཡིན་ན། ཨ་ནི་ཁོ་ག་ཟེར་ན་ཁོ་འཕེལ་འགྲོ་གི་རེད། མ་རེད། ནང་ལོགས་ཀྱི་སྒྲ་དེ་གཅིག་མེད་པ་བཏང་ཡིན་ན་ཕྱི་ལོགས་སྒྲ་དེ་རང་ཤུགས་ཀྱིས་མེད་པ་ཆགས་འགྲོ་གི་རེད། དཔེར་ན་ཁོང་ཁྲོ་ན་ཅིག་སོ་སོ་མེད་པ་བཟོ་ཡིན་ན། སོ་སོ་རྒྱུད་ལ་ཁོང་ཁྲོ་ཡོད་རེད་བ། ཁོང་ཁྲོ་དེ་མེད་པ་བཟོ་ཡིན་ན་དེ་ནས་སུ་གང་ག་གྲོགས་པོ་ཆགས་འགྲོ་རེད། སོ་སོ་ཁོང་ཁྲོ་དེ་མེད་པ་བཟོ་ཐུབ་ན། རང་ཤུགས་ཀྱིས་གྲོགས་པོ་ཆགས་འགྲོ་གི་རེད། དེ་ཡིན་དུས་གཙོ་བོ་སྒྲ་ནང་ལོགས་ཡོད་རེད། ད་ངས་ཞུ་ཡ་ག་རེ་དོན་དག་བསྡུས་ན་དོན་དག་རྡོག་རྡོག་བྱས་ནས་ག་རེ་ཞུ་ན། ག་དུས་ཡིན་ན་ང་རང་ཚོ་གི་ལུས་ངག་ཡིད་གསུམ་དེ་སོ་སོའི་ངོས་ནས་བརྟག་དཔྱད་བྱས་ནས་སྡུག་ཅག་ཕྱོགས་ལ་མ་བཏང་ཡ་དེ་བྱེད་དགོས་ཡ་དེ་ཧ་ཅང་གལ་ཆེན་པོ། སྡུག་ཅག་ཕྱོགས་ལ་མ་བཏང་ན་ལས་བཟང་པོ་བསགས་ཡོང་། ལས་བཟང་པོ་བསགས་ན་བསོད་ནམས་ཆེན་པོ་ཡོང་གི་རེད། བསོད་ནམས་ཆེན་པོ་བསགས་ན་སྐྱེ་བ་བཟང་པོ་ཡག་པོ་ལེན་ཡ་དང་སོ་སོ་གི་ཨ་ནི་ལས་ཀ་ག་རེ་བྱས་ན་དོན་དག་འགྲུབ་ཡ་བསོད་ནམས་དེ་རེད། བསོད་ནམས་ལྡན་པ་མི་ཡི་བསམ་པ་ཀུན་ཀྱང་འགྲུབ་ཟེར། བསོད་ནམས་ཡོད་ན་མི་ཡི་བསམ་པ་ཐམས་ཅད་འགྲུབ་ཀྱི་རེད། ད་ཅིག་བྱ་བ་སྡུག་ཅག་བྱས་དེ་འདྲ་བྱས་ན་བསོད་ནམས་ཉམས་པ་ནི་དེ་ནི་ག་རེ་བྱས་ན་དོན་དག་མ་འགྲུབ་ཡ། ནང་ལོགས་ནང་འཛིང་ཁྱེར་ན། ནང་ལོགས་ལ་ག་འདི་རེ་རྒྱབ་འདྲེ་རྒྱབ་བསྡད་ན། ཨ་ནི་བསོད་ནམས་མར་ཉམས་འགྲོ་ཡ། བསོད་ནམས་ཉམས་འགྲོ་ན་ལས་ཀ་ག་རེ་བྱས་ན་དོན་དག་མ་འགྲུབ། ཨ་ནི་གཉིས་ཀ་ཕན་ཚུན་སྐྱིད་པོ་མེད་ཡ། དེ་ནས་ཡོང་གི་འདུག། དེ་ཡིན་ཕྱིར་སོ་སོའི་ལུས་ངག་ཡིད་གསུམ་གྱི་ཡག་པོ་བདག་པོ་བྱས་ན། དེ་ནི་དགེ་བ་ཡ་རླབས་ཆེ་རུ་ཆེ་རུ་བསོད་ནམས་ཆེ་རུ་ཆེ་རུ་དེ་ནི་དོན་དག་ག་རེ་ཡིན་ན་འགྲུབ་ཀྱི་འདུག། སྐྱེ་བ་རྗེས་མ་ཡིན་ན་ཚེ་འདི་ཚང་མ་འདི་ནས་ཡོང་གི་འདུག། འོ་ད་ངས་སོ་སོ་གི་སེམས་གཏིང་གི་ཚོར་བ་འདྲ་བོ་དེ་ཡོང་དེ་ཞུ་ཡ་ཡིན། བསླབ་བྱ་དེ་ཡག་ཤོས་རེད་ཤག། ཨ་ནི་དེ་ནི་ང་ཚོའི་དྲི་བ་མཐའ་མ་དེ་ཡིན་རྒན་ལགས། ལགས་སོ། ཨ་ནི་ཁྱོད་ཀྱིས་ཐུ་ཝའི་སྐད་དང་ཨུ་རུ་སུ་སྐད་ཀྱི་ཚིག་གང་ཤེས་ཀྱི་ཡོད་དམ། ད་ངས་བཀྲ་ཤིས་བདེ་ལེགས་ལབ་ཡ་འདྲ་བོ་དེ་འདྲ་ཁ་ཤས་ཤིག་ཤེས་ཀྱི་ཡོད་རེད། Здравствуйте ཟེར་ཡ་འདྲ་བོ་འདུག་བ། Здравствуйте. Как дела? Как дела? Как дела ཟེར་ཡ་འདྲ་བོ་དང་། དེ་ནས་ཁྱོད་རང་མིང་ག་རེ་ལབ་ཀྱི་ཡོད། Как вас зовут? Как тебя? Как вас зовут ཟེར་ཡ་འདྲ་བོ། དེ་ནས་ག་རེ་ང་ཚོ་དེ་ལ་ཅིག་སྦྱང་སྦྱང་དགོས་རེད་ཟེར་ཏེ། དྲང་མོ་བཤད་ན་ད་ཡ་ལོ་ཆེན་པོ་ཆགས། དེ་ནས་དེ་ཡ་མཚམས་མཚམས་ལས་ཀ་མང་པོ་བྱས། དེ་ནས་འདི་ནང་ཡ་མ་ཤོང་བ་བྱས། ཨ་ནི་ད་ལོ་ཡ་འདི་རེ་ཅིག་ལས་དེ་འདི་ག་ཚོད་ཅིག་དོ་སྣང་ནོ་བྱེད་ཅིག་ག་བྱེད་ཀྱི་ཡོད་རེད། ད་ཡིན་ན་འདི་ནང་ཡག་པོ་ཤོང་གི་མི་འདུག། དྲང་མོ་བཤད་ན། དེ་ནི་ང་ཚོ་དུས་ཚོད་ཐུང་ཐུང་བྱུང་ཙང་མེད། དེ་འདྲ་རེད། དེ་ཅིག་སྦྱང་སྦྱང་ག་བྱེད་ཀྱི་ཡོད་རེད། གལ་ཏེ་ཁྱོད་ལ་སྐད་ཡིག་འདི་དག་ལས་ཅིག་སློབ་སྦྱོང་བྱེད་པའི་གོ་སྐབས་བྱུང་ན། ཁྱོད་ཀྱིས་ཐུ་ཝ་སྐད་ཡིག་གམ་ཡང་ན་ཨུ་རུ་སུ་སྐད་ཡིག་གང་གདམ་རྒྱུ་ཡིན། ག་རེ་བྱས་ནས། ད་ངས་ད་ལྟ་ཡིན་ན་སོ་སོ་བསམ་ཚུལ་བྱས་ན་ཨུ་རུ་སུ་སྐད་དེ་ཁྱབ་ཆེ་བ་དང་། དེ་ཚེ་ཨ་ནི་ག་པར་འགྲོ་ན་ཡང་ཐུ་ཝ་དེ་འདི་ནས་ཕར་ཐོན་སོང་ན། དེ་ནི་ཁོ་རླབས་ཆེན་པོ་ཞིག་མ་རེད་བ། འདི་གི་ཨུ་རུ་སུ་སྐད་དེ་ཚེ་སྦྱང་དགོས་ན་བསམ་གི་ཡོད། ཡིན་ནའི་ད་དུས་ཚོད་དང་གང་གི་ཆ་ནས་ཏོག་ཙམ་ཏོག་ཙམ་སྦྱང་གི་ཡོད་རེད། ད་ཡིན་ནའི་ཡག་པོ་ཞིག་ཤེས་ཀྱི་མི་འདུག། འོ་འདི་འདྲའི་འདྲ་བོ་ཞིག་རེད། ཨ་ལས། ད་ཨུ་རུ་སུ་སྐད་སྦྱང་བསམ་འདྲ་ཞིག་རེད། ཨ་ལས། ཁྱོད་ཀྱིས་ང་ཚོ་ལ་བློ་སྐྱེད་དང་བསམ་ཚུལ་བརྗེ་རེས་གནང་བར་ཐུགས་རྗེ་ཆེ་ཞུ་གི་ཡིན། ཨ་ནི་དེ་ང་ཚོའི་ངོས་ནས་ཧ་ཅང་རིན་ཐང་ལྡན་པ་ཞིག་རེད། ཨ་ནི་ང་ཚོས་ཁྱེད་རང་སྐུ་གཟུགས་བདེ་ཐང་དང་། ཁྱེད་རང་གི་འཆར་གཞི་རྣམས་མུ་མཐུད་གྲུབ་འབྲས་ཐོབ་པར་སྨོན་འདུན་ཡོད། ལགས་སོ། ཐུགས་རྗེ་གནང་། ཨ་ནི་ཐུགས་རྗེ་ཆེ་རྒན་ལགས། ལགས་སོ། ཐུགས་རྗེ་གནང་།